ܦܪ̈ܓܢܢ ܡܘܚܒ̈ܐ، ܒܪ̈ܚܡܐ ܘܫܦܩܬ ܡܢ ܐܠܗܐ ܒܒܐ، ܒܚܕܝܐ ܝܘܚ ܕܐܘܦ ܐܕܝܘܡ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܩܐ ܟܠ ܒܪܢܫܐ ܡܗܘܡܢܐ ܘܫܪܝܪܐ ܓܘ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ، ܒܬ ܗܡܙܡܚ ܩܬܘܟܘܢ ܒܘܬ ܚܝܘܬܐ ܕܥܡ ܡܫܝܚܐ. ܟܡܐ ܒܣܝܡܬܐ ܝܠܗ ܚܝܘܬܐ ܕܥܡ ܡܫܝܚܐ، ܘܟܡܐ ܚܠܝܬܐ ܝܠܗ ܕܥܡ ܦܘܠܘܣ ܫܠܝܚܐ ܕܐܡܪܚ، ܣܒܒ ܐܠܝ ܠܚܝܐ ܡܫܝܚܐ ܝܠܗ ܘܠܡܝܬܐ ܦܝܕܐ ܝܠܗ. ܦܝܠܝܦܣܝ̈ܐ 1، ܓܪܓܐ ܕ21. ܒܣ ܡܘܚܒ̈ܝ، ܗܝܡܢܘܬܐ ܠܐ ܝܠܗ ܐܚܟܝ ܡܠܘܦܢ ܕܚܝܚ ܥܡ ܡܫܝܚܐ، ܐܠܐ ܐܘܦ ܕܚܝܕܚ ܒܝܗ. ܒܐܡܪܐ ܝܠܗ ܡܪܢ ܒܦܘܡܗ ܩܕܝܫܐ: ܐܢܐ ܐܬܐ ܠܝ ܕܚܝ̈ܐ ܗܘܝ ܠܗܘܢ. ܝܘܚܢܢ 10، ܓܪܓܐ ܕ10. ܘܡܢܕܪܫ ܒܐܡܪܐ ܝܠܗ: ܘܐܢܝ ܝܢܐ ܚܝ̈ܐ ܕܠܐܒܕ، ܕܝܕܥܝ ܠܘܟ ܐܠܗܐ. ܝܘܚܢܢ 6، ܓܪܓܐ ܕ63. ܘܡܢܕܪܫ ܒܐܡܪܐ ܝܠܗ: ܣܪܣܬ ܒܢܦܫܘܟ، ܘܗܘ ܕܫܘܕܪܘܟ ܝܫܘܥ ܡܫܝܚܐ. ܝܘܚܢܢ 17، ܓܪܓܐ ܕ3. ܗܕܟܐ ܐܬܐ ܠܗ ܐܠܗܐ ܡܠܬܐ ܠܟܣܠܢ، ܡܓܘܫܡܢܐ ܒܦܓܪܐ ܕܐܢܫܘܬܐ، ܩܕ ܝܗܒܠ ܗܘܐ ܠܢ ܗܘ ܡܢܕܝ ܒܘܫ ܛܝܡܢܐ، ܕܝܠܗ ܚܝܘܬܐ ܕܥܡ ܐܠܗܐ ܘܠܩܢܝܐ ܚܝ̈ܐ ܐܒܕܝܢܝ̈ܐ. ܟܬܒܐ ܩܕܝܫܐ ܒܡܠܝܘܬܐ ܗܡܙܘܡܐ ܝܠܗ ܒܘܬ ܚܝ̈ܐ ܕܥܡ ܡܫܝܚܐ. ܒܐܡܪܐ ܝܠܗ ܡܠܟܐ ܕܘܝܕ: ܛܥܘܡܘܢ ܘܚܙܝܡܘܢ ܕܛܒܐ ܝܠܗ ܡܪܝܐ. ܡܙܡܘܪܐ 34، ܓܪܓܐ ܕ8. ܗܕܟܐ ܒܟܪܝܘܬܐ ܒܬ ܡܕܥܢܘܟܘܢ ܒܘܬ ܚܕܟܡܐ ܐܘܪ̈ܚܬܐ ܕܒܝܗܝ ܡܨܚ ܕܚܝܚ ܥܡ ܡܫܝܚܐ. ܚܕ، ܚܘܒܐ. ܡܢ ܩܕܡ ܟܠ ܡܢܕܝ ܡܩܘܚܚ ܥܡ ܡܠܟܐ ܕܘܝܕ ܘܐܡܪܚ: ܟܐ ܡܚܒܢܘܟ ܝܐ ܡܪܝܐ ܚܝܠܝ. ܡܙܡܘܪܐ 18، ܓܪܓܐ ܕ1. ܩܡܘܕܝ؟ ܣܒܒ ܐܠܗܐ ܚܘܒܐ ܝܠܗ، ܘܟܠ ܕܥܪܩܠ ܒܚܘܒܐ، ܒܐܠܗܐ ܟܐ ܥܪܩܠ، ܘܐܠܗܐ ܒܝܗ. 1 ܝܘܚܢܢ 4، ܓܪܓܐ ܕ16. ܡܘܚܒ̈ܝ، ܓܪܓ ܝܕܥܚ ܕܚܕ ܡܢ ܚܠܥܬ̈ܐ ܕܡܪܝܐ ܝܠܗ ܚܘܒܐ. ܐܠܗܐ ܚܘܒܐ ܝܠܗ. ܒܐܡܪܐ ܝܠܗ ܡܪܝ ܐܝܣܚܩ ܕܢܝܢܘܐ: ܓܢܐ ܕܡܚܒܐ ܠܐܠܗܐ، ܚܕܘܬܗ ܟܐ ܫܪܝܐ ܓܘ ܡܫܝܚܐ. ܘܡܢ ܕܚܝܐ ܓܘ ܡܫܝܚܐ، ܟܐ ܡܝܚ، ܝܥܢܝ ܟܐ ܫܩܠ ܪܝܚܐ ܕܥܛܪܐ ܒܣܝܡܐ ܕܕܟܝܘܬܐ ܕܟܐܢ̈ܐ ܡܢ ܒܬܪ ܩܝܡܬܐ. ܒܣ ܓܘ ܚܝܘܬܐ ܠܐ ܡܨܐ ܒܪܢܫܐ ܕܫܩܠ ܛܥܡܐ ܘܒܘܣܡܐ ܕܠܐ ܚܘܒܐ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ، ܚܕܐ ܚܠܥܬ ܝܠܗ ܡܢ ܐܠܗܐ ܩܕ ܐܚܢܢ ܒܢܝ̈ܢܫܐ ܡܚܒܚ ܠܗ. ܝܥܢܝ ܚܠܥܬ ܝܠܗ ܐܠܗܐ ܒܝܗܒܐ ܩܐܠܢ ܩܕ ܐܚܢܢ ܡܚܒܚ ܠܗ. ܣܒܒ ܨܠܐ ܠܗ ܠܟܣܠܢ ܘܩܡ ܥܒܕ ܠܢ ܕܐܚܢܢ ܡܚܒܚ ܠܗ. ܝܘܚܢܢ ܣܒܐ، ܚܕ ܡܢ ܐܒܗ̈ܬܐ ܪ̈ܘܚܢܝܐ، ܦܫܘܩܐ ܝܠܗ ܚܒܪܐ ܕܡܪܢ ܕܐܡܝܪܗ: ܐܢ ܢܛܪܝܬܘܢ ܦܘܩܕܢ̈ܝ ܒܬ ܡܥܪܩܠܝܬܘܢ ܓܘ ܚܘܒܝ. ܐܢ ܚܕܪܝܬܘܢ ܒܐܘܪ̈ܚܬܐ ܕܦܘܩܕܢ̈ܝ ܒܬ ܡܥܪܩܠܝܬܘܢ ܒܐܬܝܬܝ. ܡܢܕܪܫ ܒܐܡܪܐ ܝܠܗ: ܩܢܝ ܩܐ ܓܢܘܟ ܚܘܒܐ ܕܡܟܡܠܬܐ ܕܦܘܩܕܢ̈ܐ، ܩܕ ܦܝܫܬ ܡܘܚܫܚܐ ܠܩܒܠܬܐ ܕܚܘܒܐ ܐܠܗܝܐ. ܩܪܝܬܐ ܕܓܘ ܟܬܒܐ ܩܕܝܫܐ ܘܓܫܩܬܐ ܕܥܠ ܨܠܝܒܐ ܟܐ ܓܪܘܣܝ ܚܘܒܐ ܕܒܪܢܫܐ. ܬܪܝ، ܚܐܪܘܬܐ. ܚܐܪܘܬܐ ܡܘܚܒ̈ܝ ܚܕܐ ܚܠܥܬ ܝܠܗ ܡܢ ܟܣ ܡܪܝܐ. ܠܐ ܪܫܚ ܒܘܣܡܗ ܐܠܐ ܐܝܡܢ ܕܚܝܚ ܥܡ ܡܫܝܚܐ. ܒܐܡܪܐ ܝܠܗ ܫܠܝܚܐ: ܒܐܙܕܘܬܐ ܡܫܝܚܐ ܥܒܝܕܚ ܠܗ ܐܙܕ، ܒܣ ܟܠܝܡܘܢ ܠܐ ܦܝܫܝܬܘܢ ܐܣܝܪ̈ܐ ܒܢܝܪܐ ܕܪܓܘܬܐ. ܓܠܛܝ̈ܐ 5 ܓܪܓܐ ܕ1. ܘܐܗܐ ܝܠܗ ܚܐܪܘܬܐ ܕܬܫܒܘܚܬܐ ܕܒܢܘܢ̈ܐ ܕܐܠܗܐ. ܪ̈ܗܘܡܝܐ 8 ܓܪܓܐ ܕ21. ܒܐܡܪܐ ܝܠܗ ܐܘܢܓܠܣܛܐ: ܐܢ ܒܪܘܢܐ ܥܒܕ ܠܘܟܘܢ ܐܙܕ، ܫܪܝܪܐܝܬ ܒܬ ܗܘܝܬܘܢ ܐܙܕ̈ܐ، ܘܣܪܣܬܘܬܐ ܒܬ ܥܒܕ ܠܘܟܘܢ ܐܙܕ̈ܐ. ܝܘܚܢܢ 8 ܓܪܓܐ ܕ36. ܒܣ ܐܝܟ ܡܗܘܡܢ̈ܐ ܕܒܚܝܐ ܝܘܚ ܥܡ ܡܫܝܚܐ، ܓܪܓ ܓܫܩܚ ܠܚܐܪܘܬܐ ܒܕܟܝܘܬܐ، ܘܠܐ ܐܝܟ ܐܢܫ̈ܐ ܕܗܘܝܬܐ ܝܠܗ ܐܠܝܗܝ ܐܙܕܘܬܝܗܝ ܟܣܝܬܐ ܠܒܝܫܘܝܬܝܗܝ. 1 ܦܛܪܘܣ ܩܦܠܐܘܢ 2 ܓܪܓܐ ܕ16. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܐܚܬܘܢ ܠܐܙܕܘܬܐ ܦܝܫܠܘܟܘܢ ܩܪܝܐ، ܐܚܘܢܘ̈ܬܝ، ܐܚܟܝ ܠܐ ܗܘܝܐ ܐܙܕܘܬܘܟܘܢ ܠܗܓܬ ܕܒܣܪܐ، ܐܠܐ ܒܚܘܒܐ ܗܘܝܬܘܢ ܪ̈ܓܘܬܐ ܠܐܘܕܠܐ. ܓܠܛܝ̈ܐ 5 ܓܪܓܐ ܕ13. ܚܙܝܡܘܢ ܠܐܣܘܪܐ ܕܒܝܠ ܚܘܒܐ ܘܚܐܪܘܬܐ. ܗܕܟܐ ܚܐܪܘܬܐ ܪܒܐ ܥܡܘܩܐ ܝܢܐ ܪ̈ܙܘܗ. ܟܐ ܥܒܪܝ ܥܩܪ̈ܢܘܗ ܠܥܘܡܩܐ ܕܐܪܥܐ ܕܚܝܘܬܐ ܕܒܪܢܫܐ. ܒܐܡܪܐ ܝܠܗ ܫܠܝܚܐ: ܡܪܝܐ ܪܘܚܐ ܝܠܗ، ܘܐܝܟܐ ܕܝܠܗ ܪܘܚܐ ܕܡܪܝܐ، ܬܡܐ ܐܙܕܘܬܐ ܝܠܗ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ17. ܘܐܗܐ ܚܐܪܘܬܐ ܟܐ ܝܗܒܐ ܪܥܫܬܐ ܩܐ ܪܚܫܐ ܕܒܪܢܫܐ. ܒܐܡܪܐ ܝܠܗ ܡܢܕܪܫ ܫܠܝܚܐ: ܐܝܢܐ ܐܚܢܢ ܟܠܢ ܒܦܬܐ ܓܠܝܬܐ ܬܫܒܘܚܬܐ ܕܡܪܝܐ ܐܝܟ ܕܒܢܘܪܐ ܒܚܙܝܐ ܝܘܚ، ܘܠܐܗܐ ܕܡܘܬܐ ܦܝܫܐ ܝܘܚ ܫܘܚܠܦܐ ܡܢ ܚܩܪܐ ܠܚܩܪܐ، ܐܝܟ ܕܡܢ ܡܪܝܐ ܪܘܚܐ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ 18. ܘܐܝܟ ܡܗܘܡܢ̈ܐ ܓܪܓ ܡܩܘܚܚ ܘܐܡܪܚ: ܥܡ ܐܘܢܓܠܣܛܐ: ܪܘܚܐ ܕܡܪܝܐ ܥܠܝ، ܣܒܒ ܩܡ ܡܫܚ ܠܝ ܠܡܫܚܘܕܐ ܠܡܣܟܢ̈ܐ، ܘܠܡܟܪܘܙܐ ܠܝܚܣܝܪ̈ܐ ܫܒܩܐ. ܠܘܩܐ 4، ܓܪܓܐ 18، 19. ܬܠܬܐ، ܬܝܒܘܬܐ ܘܨܦܝܘܬܐ ܕܠܒܐ. ܒܣ ܚܐܪܘܬܐ ܠܐ ܐܬܝܐ ܐܝܟܐ ܕܐܝܬ ܚܛܝܬܐ، ܘܚܝܝܬܐ ܓܘ ܒܪܢܫܐ ܥܬܝܩܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܦܛܪܘܣ ܫܠܝܚܐ: ܣܒܒ ܟܐ ܗܡܙܡܝ ܚܬܪ̈ܝܬܐ ܕܒܛܝܠܘܬܐ، ܟܐ ܫܕܠܝ ܒܫܗܘܬܝܬ̈ܐ ܕܒܣܪܐ، ܒܝܕ ܦܚܙܘܬܐ ܠܐܢܝ ܕܗܪ ܒܚܠܨܐ ܝܢܐ، ܡܐܢܝ ܕܒܚܠܛܢܝܘܬܐ ܚܕܪܝ، ܩܘܘܠܐ ܐܙܕܘܬܐ ܐܠܝܗܝ، ܟܕ ܒܓܢܝܗܝ ܩܘܠܐ ܕܚܪܒܐ ܝܢܐ ܣܒܒ ܠܗܘ ܡܢܕܝ ܘܫܪܟܐ. 2 ܦܛܪܘܣ، ܩܦܠܐܘܢ 2، ܓܪܓܐ 18 ܠ19. ܬܝܒܘܬܐ ܝܠܗ ܚܕ ܡܢ ܕܪ̈ܡܢܢܐ ܕܐܣܝܐ ܫܡܝܢܝܐ. ܘܡܢ ܕܫܬܐ ܠܗ، ܗܪ ܒܗܝ ܥܕܢܐ ܒܬ ܒܣܡ ܡܢ ܡܪܥܐ ܕܚܛܝܬܐ. ܐܚܟܝ ܣܛܢܐ ܟܐ ܣܢܐ ܠܬܝܒܘܬܐ، ܣܒܒ ܟܐ ܣܠܒܐ ܠܕܘܠܬܗ ܘܟܐ ܓܠܝܐ ܠܦܢܕܗ. ܒܣ ܗܘܝܡܘܢ ܗܫܝܪ ܘܪ̈ܥܝܫܐ ܡܘܚܒ̈ܝ ܒܟܠ ܥܕܢܐ. ܬܝܒܘܬܐ ܝܠܗ ܝܡܐ ܕܚܝ̈ܐ، ܘܛܘܒܐ ܠܡܢ ܕܦܐܫ ܝܠܝܕܐ ܡܢܗ، ܣܒܒ ܠܐ ܡܐܬ. ܕܐܟܝ ܕܟܗܢܐ ܟܐ ܡܟܪܙ ܠܩܪܒܢܬܐ ܕܐܢܫ̈ܐ ܠܬܝܒܘܬܐ، ܗܕܟܐ ܣܛܢܐ ܟܐ ܓܪܒ ܠܕܒܪܐ ܢܬܝܬ̈ܐ ܕܫܡܥܢ̈ܐ ܡܢ ܕܐܗܐ ܡܩܘܚܬܐ ܕܟܗܢܐ. ܘܬܝܒܘܬܐ ܪܒܐ ܐܢܢܩܝܬܐ ܝܠܗ ܓܘ ܚܝܘܬܢ، ܣܒܒ ܟܐ ܡܫܢܝܐ ܠܢ ܠܕܟܝܘܬܐ ܘܨܦܝܘܬܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܝܥܩܘܒ ܫܠܝܚܐ: ܕܟܝܡܘܢ ܐܝܕܬܘܟܘܢ ܚܛܝ̈ܐ، ܩܕܫܘܢ ܠܒܘܬܘܟܘܢ ܕܘܒܪ̈ܐ ܒܚܝܠ. ܝܥܩܘܒ 4، ܓܪܓܐ 8. ܘܒܐܗܐ ܟܐ ܦܝܫܝ ܕܟܝ̈ܐ ܠܒܘܬܢ ܠܚܙܝܐ ܡܪܝܐ. ܛܘܒܐ ܠܐܢܝ ܕܕܟܝ̈ܐ ܝܢܐ ܒܠܒܐ، ܣܒܒ ܐܢܝ ܒܬ ܚܙܝ ܠܐܠܗܐ. ܡܬܝ ܩܦܠܐܘܢ 5، ܓܪܓܐ 8. ܐܪܒܥܐ، ܩܕܝܫܘܬܐ. ܒܐܡܪܐ ܝܠܗ ܫܠܝܚܐ: ܗܘܝܡܘܢ ܩܕܝܫ̈ܐ ܒܟܠܗ ܚܕܪܘܟܘܢ، ܐܝܟ ܕܩܕܝܫܐ ܝܠܗ ܗܘ ܕܩܡ ܩܪܝ ܠܘܟܘܢ، ܣܒܒ ܟܬܝܒܐ ܝܠܗ: ܗܘܝܬܘܢ ܩܕܝܫ̈ܐ. 1 ܦܛܪܘܣ ܩܦܠܐܘܢ 1، ܓܪܓܐ ܕ15 ܠ16. ܩܕܝܫܘܬܐ ܝܠܗ ܕܒܚܬܐ ܘܚܠܥܬ، ܘܡܢ ܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ ܝܠܗ. ܘܒܪܢܫܐ ܓܪܓ ܕܒܚ ܠܩܢܝܐ ܩܕܝܫܘܬܐ. ܕܐܟܝ ܡܨܚ ܩܢܚ ܩܕܝܫܘܬܐ؟ ܕܟܚ ܓܢܢ ܡܢ ܟܠ ܛܡܥܘܬܐ ܕܒܣܪܐ ܘܕܪܘܚܐ، ܘܬܡܡܚ ܩܕܝܫܘܬܐ ܒܙܕܘܥܬܐ ܕܐܠܗܐ. 2 ܩܘܪ̈ܢܬܝܐ ܩܦܠܐܘܢ 7 ܓܪܓܐ ܕ1. ܘܡܢܕܪܫ ܒܐܡܪܐ ܝܠܗ ܫܠܝܚܐ: ܗܕܪܘܢ ܗܕܡܘܟܘܢ ܪ̈ܓܘܬܐ ܕܙܕܝܩܘܬܐ ܩܐ ܩܕܝܫܘܬܐ. ܪ̈ܗܘܡܝܐ 6 ܓܪܓܐ ܕ19. ܒܣ ܡܘܚܒ̈ܝ، ܐܝܬ ܪܒܐ ܐܘܪ̈ܚܬܐ ܠܩܢܝܐ ܩܕܝܫܘܬܐ، ܕܐܟܝ ܕܒܐܡܪܐ ܝܠܗ ܫܠܝܚܐ: ܪܚܘܛܘܢ ܒܬܪ ܫܠܡܐ ܥܡ ܟܠ ܐܢܫܐ ܘܒܬܪ ܩܕܝܫܘܬܐ. ܐܗܐ ܒܚܙܝܬܘܢ ܠܗ ܓܘ ܥܒܪ̈ܝܐ ܩܦܠܐܘܢ 12 ܓܪܓܐ ܕ14. ܩܕܝܫܘܬܐ ܝܠܗ ܚܕ ܡܢ ܐܘܪ̈ܚܬܐ ܕܒܝܗ ܡܨܚ ܕܥܒܪܚ ܠܡܠܟܘܬܐ ܕܫܡܝܐ ܘܝܪܬܚ ܠܚܝ̈ܐ ܐܒܕܝܢܝ̈ܐ. ܒܐܡܪܐ ܝܠܗ ܫܠܝܚܐ: ܘܡܩܘܐ ܠܒܘ̈ܬܘܟܘܢ ܕܠܐ ܠܘܡܐ ܒܩܕܝܫܘܬܐ ܕܩܡ ܐܠܗܐ ܒܒܐ، ܒܐܬܝܬܐ ܕܡܪܢ ܝܫܘܥ ܥܡ ܟܠܝܗܝ ܩܕܝܫ̈ܘܗܝ. 1 ܬܣܠܘܢܝܩܝ̈ܐ ܩܦܠܐܘܢ 3 ܓܪܓܐ ܕ13. ܘܡܢܕܪܫ ܒܐܡܪܐ ܝܠܗ: ܣܒܒ ܐܗܐ ܝܠܗ ܪܙܝܐ ܕܐܠܗܐ، ܩܕܝܫܘܬܘܟܘܢ. 1 ܬܣܠܘܢܝܩܝ̈ܐ ܩܦܠܐܘܢ 4 ܓܪܓܐ 3. ܩܕܝܫܘܬܐ، ܡܘܚܒ̈ܝ، ܝܠܗ ܨܒܝܢܐ ܕܡܪܝܐ، ܘܝܠܗ ܐܘܪܚܐ ܕܩܕܝܫ̈ܐ ܕܒܝܗ ܒܬ ܙܪܩ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܦܝܫܠܗ ܓܠܝܬܐ ܫܦܩܬ ܕܐܠܗܐ، ܗܝ ܕܝܠܗ ܦܪܩܢܬܐ ܠܟܠ ܐܢܫܐ. ܡܠܘܦܢ ܝܠܗ ܕܟܦܪܚ ܒܟܦܘܪܝܐ ܘܒܫܗܘܬܝܬ̈ܐ ܕܥܠܡܐ، ܘܚܝܚ ܒܐܗܐ ܥܠܡܐ ܒܢܟܦܘܬܐ. ܛܝܛܘܣ 2، ܓܪܓܐ ܕ11 ܠ12. ܐܢܝ ܕܡܚܒܝ ܠܐܠܗܐ، ܟܐ ܣܢܝ ܠܫܗܘܬܝܬ̈ܐ ܕܦܓܪܐ، ܩܕ ܠܐ ܬܠܩܝ ܠܟܠܝܠܐ ܕܩܕܝܫܘܬܗ. ܒܐܡܪܐ ܝܠܗ: ܠܒܫܝܬܘܢ ܠܒܪܢܫܐ ܚܕܬܐ، ܗܘ ܕܒܐܠܗܐ ܦܝܫܠܗ ܒܪܝܐ ܒܙܕܝܩܘܬܐ ܘܒܩܕܝܫܘܬܐ ܕܣܪܣܬܘܬܐ. ܐܦܣܝ̈ܐ 4 ܓܪܓܐ ܕ24. ܒܐܡܪܐ ܝܠܗ ܡܢܕܪܫ ܫܠܝܚܐ: ܐܝܢܐ ܐܕܝܐ ܦܝܫܠܘܟܘܢ ܥܒܝܕܐ ܐܙܕ ܡܢ ܚܛܝܬܐ، ܗܘܐ ܠܘܟܘܢ ܪ̈ܓܘܬܐ ܠܐܠܗܐ، ܐܝܬܠܘܟܘܢ ܛܥܘܢܬܐ ܠܩܕܝܫܘܬܐ. ܪ̈ܗܘܡܝܐ 6 ܓܪܓܐ ܕ22. ܒܣ ܩܕܝܫܘܬܐ ܝܠܗ ܡܚܕܬܬܐ ܕܒܪܢܫܐ ܓܘ ܝܫܘܥ ܡܫܝܚܐ. ܘܡܢܕܝ ܐܚܪܝܐ ܕܡܡܛܝ ܠܢ ܠܚܝܐ ܥܡ ܡܫܝܚܐ ܝܠܗ ܛܒܬܐ. ܛܒܬܐ، ܡܘܚܒ̈ܝ، ܝܠܗ ܢܝܫܢܩܐ ܕܥܬܝܪܘܬܐ ܕܚܕܐ ܓܢܐ ܡܗܘܝܡܢܬܐ، ܘܟܡܝܠܘܬܐ ܕܪܘܚܢܝܘܬܗ، ܘܝܠܗ ܚܕ ܡܢ ܛܥܘܢܝܬ̈ܐ ܕܒܝܗ ܡܨܚ ܕܩܪܒܢܚ ܠܫܘܬܦܘܬܐ ܐܠܗܝܬܐ. ܫܡܥܘܢ ܟܐܦܐ ܓܘ ܕܐܗܐ ܐܓܪܬܐ ܐܢܢܩܝܬܐ ܗܕܟܐ ܒܐܡܪܐ ܝܠܗ: ܒܗܝ ܕܚܝܠܐ ܕܐܠܗܐ ܝܗܒܠܗ ܐܠܢ ܟܠܝܗܝ ܡܢܕܝܢ̈ܐ، ܐܢܝ ܕܝܢܐ ܕܚܝ̈ܐ ܘܕܟܠܐ ܕܐܠܗܐ، ܒܝܕܥܬܐ ܕܗܘ ܕܩܪܝܚ ܠܗ ܒܬܫܒܘܚܬܐ ܘܛܒܬܐ ܕܓܢܗ، ܕܒܐܝܕܝܗܝ ܩܘܠܐ ܓܘܪܐ ܘܡܪܐ ܛܝܡܐ ܐܠܢ ܦܝܫܐ ܝܢܐ ܝܗܒܐ ܐܠܢ، ܕܒܝܕ ܐܢܝ ܗܘܝܬܘܢ ܫܪܝܟܐ ܕܐܨܠܐ ܐܠܗܝܐ، ܟܕ ܚܠܨ ܠܘܟܘܢ ܡܢ ܚܪܒܐ. 2 ܦܛܪܘܣ ܩܦܠܐܘܢ 1 ܓܪܓܐ 3 ܠ7. ܐܢ ܓܫܩܚ، ܡܘܚܒ̈ܝ، ܒܥܡܘܩܘܬܐ ܓܘ ܕܐܢܝ ܓܪ̈ܓܐ، ܒܬ ܚܙܚ ܝܗܒܠܬܢ ܛܒܬܐ ܝܠܗ ܚܕ ܣܗܡܐ ܡܢ ܚܠܥܬܐ ܕܡܪܝܐ، ܘܛܒܬܐ ܐܣܝܪܬܐ ܝܠܗ ܒܫܘܒܚܐ، ܣܒܒ ܒܪܢܫܐ ܡܪܐ ܛܒܬܐ ܐܝܬܠܗ ܫܘܒܚܐ ܘܐܝܩܪܐ ܓܘܢܐܝܬ ܘܒܪܢܐܝܬ. ܛܒܬܐ ܐܢܢܩܝܬܐ ܝܠܗ، ܣܒܒ ܟܐ ܡܥܒܪܐ ܠܢ ܓܘ ܚܝܘܬܐ ܕܥܡ ܡܫܝܚܐ. ܘܛܒܬܐ ܡܨܚ ܕܩܢܚ ܠܗ ܒܕܒܚܬܐ ܦܓܪܢܝܬܐ ܘܪܘܚܢܝܬܐ، ܐܝܟ ܕܒܐܡܪܐ ܝܠܗ: ܡܙܝܕܘܢ ܥܠ ܗܝܡܢܘܬܘܟܘܢ ܛܒܬܐ. ܘܛܒܬܐ ܟܐ ܡܚܙܝܐ ܠܢ ܐܘܪܚܐ ܕܒܝܗ ܡܨܚ ܠܩܢܝܐ ܚܕܐ ܛܒܬܐ ܐܚܪܬܐ. ܣܒܒ ܪܒܐ ܝܢܐ ܐܝܟ ܫܫܠܬܐ ܐܣܝܪ̈ܐ ܒܥܘܕܠܐ. ܘܡܢ ܕܐܗܐ ܡܘܚܒ̈ܝ، ܒܝܠܦܐ ܝܘܚ ܕܚܘܒܐ ܩܐ ܡܪܝܐ ܘܩܢܝܬܐ ܕܚܐܪܘܬܐ ܘܬܝܒܘܬܐ ܘܨܦܝܘܬܐ ܕܠܒܐ ܘܚܝ̈ܐ ܕܩܕܝܫܘܬܐ ܘܛܒܬܐ ܝܢܐ ܐܘܪ̈ܚܬܐ ܕܒܝܗܝ ܡܨܚ ܕܥܡܪܚ ܘܚܝܚ ܥܡ ܡܫܝܚܐ. ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܦܝܠܝܦܣܝ̈ܐ: ܕܐܟܝ ܕܚܫܚܐ ܠܐܘܢܓܠܝܘܢ ܗܘܝܬܘܢ ܬܓܒܘܪ̈ܐ. ܦܝܠܝܦܣܝ̈ܐ 1 ܓܪܓܐ ܕ27. ܗܕܟܐ ܘܓܒ ܝܠܗ ܕܐܘܦ ܐܚܢܢ ܚܝܚ ܥܡ ܡܪܢ ܝܫܘܥ ܡܫܝܚܐ. ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܡܢ ܕܐܢܝ ܗܡܙܡܢ̈ܐ ܫܩܠ ܠܘܟܘܢ ܝܘܬܪܢܐ ܩܕ ܡܨܝܬܘܢ ܩܪܒܢܝܬܘܢ ܘܚܝܝܬܘܢ ܥܡ ܡܫܝܚܐ.